ନୂଆ ସେସନର ଫାର୍ଷ୍ଟ ଡେରେ ଆମେ ଛୁଆମାନଙ୍କର ସାଙ୍ଗେ ମିଶିକି କାଣା ବନଉଛୁଁ, ଟିକେ ୱେଟ୍ କର, ଆଗକେ ବତଉଛେଁ। ସ୍କୁଲକେ ପହଞ୍ଚିଲା ପରେ ଦେଖିଲି ଯେ କ୍ଲାସ 3ର ଛୁଆମାନେ କ୍ଲାସ 4 ପଢମି ବୋଲି ପୁରା ଔଷଧ ଡେଗି ନାଚି ପକଉଛ। ଯେନ୍ତା ମୁଇଁ କହିଦେଲି, ବାବୁମାନେ, ମୁଇଁ କ୍ଲାସ 4 ନାଇଁ ପଢେ, କ୍ଲାସ 5 ପଢାମି। ତାରପରେ ଏମାନଙ୍କର ମୁହୁଁ ମାନେ ଦେଖ ତ। ଆଜି ଯେହେତୁ ସେସନର ଫାର୍ଷ୍ଟ କ୍ଲାସ ଥିଲା, ମୁଇଁ ଭାବିଲି କି ପହିଲାରେ ବହି ବା ନାଇଁ ପଢେଇକି କିଛି କ୍ରିଏଟିଭିଟି କାମ କରୁ। ତ ମୋର ଯାହା ସବୁ ଅସ୍ତ୍ର ଶସ୍ତ୍ର ଥିଲା ସବୁ ବାହାର କଲି। ତାରପରେ ଲାଗି ପଡଲୁ ଆମେ ଗୁଟେ ୟୁନିକ୍ ଜିନିଷ ବନାବାରେ। ତାରପରେ ଗୁଟେ ଡ୍ରଇଂ ସିଟ୍ ରେ ବହୁତ ସାରା କଲର ପେପର ଆନିକି ଆମେ ଚିପକେଇ ବସଲୁ। ଚିପକେଇ ସାରିଲା ପରେ ଆଉ ଗୁଟେ ଅଲଗା କଲର ପେପର କେ ରେକ୍ଟାଙ୍ଗୁଲାର ସେପ୍ ରେ ଛୋଟ ଛୋଟ କରି କାଟିକି ଅଠା ଉଠି ଚିପକେଇକି ଛୋଟ ଛୋଟ ରୋଲ ମାନେ ବନେଇ ବସଲୁ। ତାରପରେ ରୋଲ ର ଗୁଟେ ସାଇଡ୍ କେ ଅଠା ଦେଇକି ବନ୍ଦ କରିଦେଲୁ। ତାରପରେ ବନିଗଲା ଆମର ୟୁନିକ୍ ଜିନିଷ। ଏନ୍ତା ଭାବୁଛ କାଁ? ନାଇଁ, ନାଇଁ। ତାରପରେ ଛୁଆମାନଙ୍କ ସାଙ୍ଗେ ଟିକେ ମଜାକ ମସ୍ତି କରିକି ଆମେ ବାହାରି ପଡଲୁ ଆମର ମେନ୍ କାମ କରି। ଆକ୍ଚୁଆଲି ଆମେ ଏଇଟା ବନଉଛୁ ଗୁଟେ ଉପସ୍ଥାନ କାନ୍ଥ, ଯେନ କି କ୍ଲାସ ୱାଇଜ ପୁରା ବକ୍ସ ମାନେ ଥୁଆ ହେଇଥିବା ଆଉ ଆଇସ୍କ୍ରିମ ଷ୍ଟିକ୍ ମାନଙ୍କୁ ତାଙ୍କର ନାଁ ଲେଖା ହେଇଥିବା ଆଉ ତାଙ୍କର ରୋଲ ନମ୍ବର ଲେଖା ହେଇଥିବା। ଯେତେବେଳେ ବି ସେମାନେ କ୍ଲାସ କେ ଏଣ୍ଟର କରବେ, ଫାର୍ଷ୍ଟ କି ସେମାନଙ୍କର ନାଁ ଲେଖା ହେଇଥିବା ଆଇସ୍କ୍ରିମ ଷ୍ଟିକ୍ ନେଇକି ଜଣ ଜଣକେ ଆସିକି ସେମାନଙ୍କର ନାଁ ଲେଖା ହେଇଥିବା ବକ୍ସ ରେ ଗଲାବେ। ଏତାର ଦ୍ୱାରା ଛୁଆମାନେ କ୍ଲାସ କେ ଆଇବା ଲାଗି ବହୁତ ଇଣ୍ଟରେଷ୍ଟେଡ ରହିବେ। ଏଟା କମ୍ପ୍ଲିଟ ନାଇଁ ହେବା, ତାହେଲେ ଏତାର ଡିଜାଇନିଂ କାମ ଆଉ ଟିକେ ବାକି ଅଛେ। ଯେତେବେଳେ ଫୁଲି ବନିଯିବା, ମୁଇଁ ଆପଣଙ୍କୁ ସିଓର ଫଟୋ ସେୟାର କରିବି।